ସୋ ହାଇ ଏଭ୍ରିୱାନ୍, ଆଉ ଦେଖିପାରୁଥିବ ତ ଇଆଡ଼େ ଯେନ୍ଟା ଅଛେ, ଆମର ଇ ସାଇଡ୍ ଅଛେ ଯେନ୍ଟା କି 15 ଫିଟ୍ ଅଛେ, ତ ଇଆଡ଼େ ଆମେ 15 ଫିଟ୍ ଲେଖ୍ମା। 15 ଫିଟ୍ ଅଛେ, ଇଆଡ଼େ 15 ଫିଟ୍ ଅଛେ ଲମ୍ବା। ଆଉ ୱାଇଡ୍ ଆମେ ଲେଖ୍ମା, ଯେନ୍ଟା କି ଏକ୍ଜାମ୍ପଲ୍ ହିସାବେ ଆମେ ଧରି ନେମା 10 ଫିଟ୍। ଓକେ, 10 ଫିଟ୍ ବା 11 ଫିଟ୍। ଓକେ, ତ କେନ୍ଟା ଧରି ନେମା? ଆମେ ଧରି ନେମା, ତ 10 ଫିଟ୍ ଆମେ ଧରି ନେମା। ଓକେ, ତ ଆମେ ଯଦି ଇଆଡ଼େ 10 ଫିଟ୍ ଧରି ନେମା ବା 11 ଫିଟ୍ ଧରି ନେଲେ, ତ ଇ ରୁମ୍ ବି ଅଛେ, ଯେନ୍ଟା କି ଇଆଡ଼େ ବି ଆମର 15 ଫିଟ୍ ହେଲା, ଇଆଡ଼େ ସମ୍ ହେବା। ଯଦି ଆମେ 11 ଫୁଟ ରଖୁଛେ, ତାହେଲେ 11 ଫିଟ୍ ଆମେ ରଖ୍ମା। ଓକେ, 11 ଫିଟ୍ ଇ ସାଇଡ୍ ବି ଅଛେ, ଇ ସାଇଡ୍ ବି 11 ଫିଟ୍ ହେବା, ଇଆଡ଼େ ବି 11 ଫିଟ୍ ବୋଲେ ଆମର ଇଆଡ଼େ ବି 11 ଫିଟ୍ ହେବା। ଓକେ, ତ 15 ଫିଟ୍, 15 ଫିଟ୍, 15 ଫିଟ୍ର ରୁମ୍ ଅଛେ। ତ ଡିଭାଇଡ୍ କେନ୍ତା କର୍ମା? L by 5ରେ। ତ L by 5ରେ ଯଦି ଆମେ ଡିଭାଇଡ୍ କର୍ମା, ତାହେଲେ 15 ଫିଟ୍ ଅଛେ, ତ 3 ଫିଟ୍ ଆମେ ଇଆଡ଼େ 3 ଫିଟ୍ କର୍ମା, 5 ତିରି 15 ହେଲା। ତ ଆମେ ଡିଭାଇଡ୍ କର୍ମା ଯେନ୍ଟା କି ଇନେ 3 ଫିଟ୍ ଇଆଡ଼େ କ୍ରେକ୍ ହେବା, ଇଆଡ଼େ ବି ଆମର ଇଆଡ଼େ 3 ଫିଟ୍ କ୍ରେକ୍ ହେବା। ଓକେ, ତ ଇଆଡ଼େ ଆମର ଇ ସିଧା ହେଲା। ତ ଏକ୍ଜାମ୍ପଲ୍ ଇଟା କ୍ରେକ୍ ବକ୍ସ ହେଲା। ଆମର ଇ ଦୁଇ ସାଇଡ୍ ଯେନ୍ଟା ହେଲା, ଇଆଡ଼େ ବି କ୍ରେକ୍ ହେଲା, ଇ ସାଇଡ୍ ବି ଆମର କ୍ରେକ୍ ହେଇଗଲା। ଓକେ ଗାଇଜ୍, ତ ଆମେ L 5ରେ ଡିଭାଇଡ୍ କଲେ, L 5ରେ ଆମେ ଡିଭାଇଡ୍ କଲେ ଇଟା କ୍ରେକ୍। ଓକେ, ତ L 5ରେ କ୍ରେକ୍ ଡିଭାଇଡ୍ କଲା ପରେ ଇଟା ବକ୍ସ ହେଲା, ଇଟା ବି ବକ୍ସ ହେଲା। ଏବେ ଆମେ ଇଟା ୱାନ୍ ୱେ ସ୍ଲାବ୍ ହେଇଗଲା, ଆମେ ଟୁ ୱେ ସ୍ଲାବ୍ କରବାର ଅଛେ। ଓକେ, ଟୁ ୱେ ସ୍ଲାବ୍ କରବାର ଅଛେ। ତ ଏକ୍ଜାମ୍ପଲ୍ ଇଟା 10 ଫିଟ୍ ଅଛେ, 11 ଫିଟ୍ ଅଛେ। ଓକେ ଗାଇଜ୍, ତ ଏକ୍ଜାମ୍ପଲ୍ ହିସାବେ ଯଦି ଆମେ 10 ଫିଟ୍ ନେମା, 10 ଫିଟ୍ ଅଛେ, ଯଦି ଇ ସାଇଡ୍ 10 ଫିଟ୍ ଅଛେ, 10 ଫିଟ୍ ଯଦି ରୁମ୍ ଅଛେ, 15 ଫିଟ୍ ବାଇ 10 ଫିଟ୍ ଅଛେ ବା 11 ଫିଟ୍ ଯେତେ ବି ଥାଉ, ଏକ୍ଜାମ୍ପଲ୍ ହିସାବେ ଯଦି ଆମେ 10 ଫିଟ୍ ନେମା, ତ 10 ଫିଟ୍ ନେମା ବୋଲେ କେତେ ହେବା? 5 ଦୁଣେ 10। ଓକେ ଗାଇଜ୍, ତ ଆମର ଇଆଡ଼େ ଧର 5 ଦୁଣେ 10 ବୋଲେ 2 ଫିଟ୍ ହେବା ଇଆଡ଼େ, ଇଆଡ଼େ ବି ଆମର 2 ଫିଟ୍ କ୍ରେକ୍ ହେଲା। ତ ଇଟା ଆମର ଓକେ, ତ ଇ ସାଇଡ୍ ଆମର 2 ଫିଟ୍ ହେଲା, ଇଟା ବି 2 ଫିଟ୍, ଇଟା ବି 2 ଫିଟ୍, ଇ ସାଇଡ୍ ଆମର 2 ଫିଟ୍ ହେଲା। ସେମ୍ ଇଆଡ଼େ ବି ଆମର 2 ଫିଟ୍ କ୍ରେକ୍ ହେବା। ତ ଇଆଡ଼େ ବି ବକ୍ସ ହେଲା, ଇଆଡ଼େ ବି ବକ୍ସ ହେଲା, ଇଆଡ଼େ ବି ବକ୍ସ ହେଲା, ଇଆଡ଼େ ବି ବକ୍ସ ହେଲା। ତ ଚାରିଆଡ଼େ କ୍ରେକ୍ ହେଲା ମାନେ ଇଟା ଟୁ ୱେ ସ୍ଲାବ୍ ହେଲା। ଓକେ ଗାଇଜ୍, ତ ଏବେ ଆମେ ଜାନମା ମେଜରମେଣ୍ଟ କର୍ମା। ତ ରଡ୍ ମେଜରମେଣ୍ଟ କେନ୍ତା କର୍ମା? ତ ସେମ୍ ଟାଇପ୍ ଇଟା ବି ହେଲା, ଯେନ୍ତା କି ଇଟା ବି 3 ଫିଟ୍ ହେଲା, ଇଟା ବି 3 ଫିଟ୍ ହେଲା, ଇଟା ବି 2 ଫିଟ୍ ହେବା, ଇଟା ବି ଆମର 2 ଫିଟ୍ ହେବା। ଓକେ ଗାଇଜ୍, ତ ସେମ୍ ଟାଇପ୍ ଇଟା ବି ଇନେ କ୍ରେକ୍ ହେବା। ତ ଇନର ଯେନ୍ ରଡ୍ ମେଜରମେଣ୍ଟ ଇନେ ଆସବା, ଇନର ରଡ୍ ମେଜରମେଣ୍ଟ ଇନେ କେ ଯିବା। So guys, carefully listen to me, what I am going to say that. So ଇନେ ବୁଝି ପାରୁଥିବ କି କେନ୍ଟା ମୁଇଁ କହୁଛେଁ। ତ ପହଲା ତ ଆମକେ ଇନୁ ଯେନ୍ ଇଟା ଏଇଠୁ ବିମ୍ ଅଛେ, ବିମ୍ ନୁ ଆମକେ ଟେପ୍ ଧରବାର ପଡ଼ବା। ଓକେ, ଟେପ୍ ଇ ସିଧା ଆନମା, ଟେପ୍ ନାପମା। ତ ଇନେ କ୍ରେକ୍ ଅଛେ, କ୍ରେକ୍ ପତେ ଆମେ ମେଜରମେଣ୍ଟ ଟେପ୍ ନାପମା। ଓକେ, ତ ଇ ପତେ ନାପମା, ଇ ପତେ ଇଆଡ଼ୁ ଆମେ ଯେତେ ମେଜରମେଣ୍ଟ କର୍ମା, ଇଆଡ଼ୁ ଗୁଟେ ମାଲ୍ ନମା ଯେନ୍ଟା କି ଆମର କ୍ରେକ୍ ହେବା। ତ ଇନୁ ଇଟା ବିମ୍ ତଲେ ଯିବା, ଆଉ ଇନୁ ଆମର କ୍ରେକ୍ ଉଠିକିନା ଆସବା, ଯେନ୍ଟା କି ଇ ଟାଇପ୍ର। ଓକେ, କ୍ରେକ୍ ଇଟା ଉଠଲା, ବିମ୍ ଭିତରେ ଗଲା। ଆଉ ଗୋଟେ ଯେନ୍ଟା ଅଛେ, ଇଆଡ଼ୁ ଯିବା, ଯେନ୍ଟା ଇଆଡ଼ୁ ଉଠିକିନା ଗଲା। ତ ଯେନ୍ଟା କି ଏବେ ମନେକର ଧର ଇନୁ କ୍ରେକ୍ ଆସଲା, ଇନୁ ଯେନ୍ କ୍ରେକ୍ ଆସଲା ସେଟା ଆମର ଇ କ୍ରେକ୍ ପତେ ଆସବା। ଆଉ ଇନୁ ଯେନ୍ ଯିବା, ଇନୁ ଯିବା, ଯେନ୍ଟା କି ଆମର ବିମ୍ରୁ 1 ଫିଟ୍ ବା 7 ଇଞ୍ଚ ଯେନ୍ଟା ଯିବା, ସେଟା ଇନୁ କ୍ରେକ୍ ହେଇକିନା ଇଆଡ଼େ ବିମ୍ ପତେ ଯିବା। ଓକେ ଗାଇଜ୍, ତ ଇନୁ କ୍ରେକ୍ ହେବା ଆଉ ଇଆଡ଼େ ଯିବା। ତ ଅଲ୍ଟରନେଟ୍ ହେବା, ଯେନ୍ଟା କି D1ର ଅଛେ, ଇ ସାଇଡ୍ କ୍ରେକ୍ ହେବା, D2ର ଇଆଡ଼େ କ୍ରେକ୍ ହେବା। ଓକେ, ତ ଗୁଟେ ମାଲ୍ ମେଜର କର୍ମା, ଯେନ୍ଟା କି ଗୁଟେ ବିମ୍ର 6 ଇଞ୍ଚିରୁ ଇଆଡ଼େ ଲାଷ୍ଟକେ ନାପମା, ଆର୍ ଗୁଟେ ମାଲ୍ ଯେନ୍ଟା କି ଆମର ଇ ଲାଷ୍ଟରୁ ଇ କ୍ରେକ୍ ପତେ ନାପମା। ତ D1 ମାଲ୍ ଆଉ D2 ମାଲ୍ ହେଇଗଲା। ତ ଏବେ ଯେନ୍ଟା କି ଏନ୍ତା ଆମେ କଟିଂ ଲେନ୍ଥ ଦେଖମା। ତ ଏକ୍ଜାମ୍ପଲ୍ ଧରି ନେମା, ଯେନ୍ଟା କି ଇଆଡ଼େ ରୁମ୍ ଭିତରେ 10 ଅଛେ, 9-9 ଇଞ୍ଚି ଦୁଇଟା ହେଲା, ଆଉ ଆମର ଏଇଟା ଯେନ୍ଟା 9 ଇଞ୍ଚି 2 ହେଲା, ଭିତରେ ଆମର 10 ଫିଟ୍ ହେଲା, ଆଉ ଇଆଡ଼େ ଯେନ୍ଟା 2 ଫିଟ୍ ହିସାବ କର୍ମା, ତ ଟୋଟାଲ୍ କେତେ ହେଲା, କେନ୍ତା କରି ଜାନ୍ମା? ତ 9-9 18 ହେଇଗଲା, 18 ଇଞ୍ଚି, 10 ଫିଟ୍, ଆଉ ଏଇଟା 2 ଫିଟ୍। ଓକେ, ତ 10, 12 ହେଲା, ଆଉ ବୋଲେ ଆମର ହେଇଗଲା 12, 13 ଫିଟ୍ 6 ଇଞ୍ଚି। ଓକେ, ତ ତ 13 ଫୁଟ 6 ଇଞ୍ଚର ଆମର କଟିଂ ଲେନ୍ଥ ହେଲା। ଆଉ ଗୁଟେ ଯେନ୍ଟା କି ଆମର 10 ଫିଟ ହେଲା, 10 ଫିଟ ହେଲା କି 11, 10, 11, 12 ଫିଟ, 12 ଫିଟ 6 ଇଞ୍ଚରେ ବି ଆମେ କଟିଂ କରିପାରମା। ତ ଇ ପତେ ଆମେ ଲେନ୍ଥ ନେଇ ପାରବା। ଇନୁ ଆମେ ଇଆଡ଼େ 12 ଫିଟ 6 ଇଞ୍ଚ ହେବା, 12 ଫିଟ 6 ଇଞ୍ଚ। ଓକେ ଗାଇଜ୍, ଗୁଟେ 13 ଫିଟ 6 ଇଞ୍ଚରେ କରିପାରମା, 12 ଫିଟ 6 ଇଞ୍ଚରେ ବି କରିପାରମା। ଓକେ, ତ ଇ ଟାଇପ୍‌ରେ ଆମେ ମାଲ୍ ହିସାବ କର୍ମା, ଯେନ୍ଟା କି ଇଟା ଆମର ସର୍ଟ ସ୍ପାନ୍‌ରେ ମାଲ୍ ପଡ଼ବା, ଯେନ୍ଟା କି ସର୍ଟ ସ୍ପାନ୍ ଆମର 10 mm ୟୁଜ୍ ହେବା। ତ ଇ ଟାଇପ୍‌ରେ ମାଲ୍ D1, D2 ମାଲ୍ କଟିଂ ଲେନ୍ଥ ହେବା। ଓକେ ଗାଇଜ୍, ଆମର ଇ ଯେନ୍ କ୍ରେକ୍ ହେବା, କ୍ରେକ୍ ଆମର ଇ ଯେନ୍ ଉଠବା କ୍ରେକ୍ ଇନୁ, ଇଟା 40 ଡିଗ୍ରୀ ହେବା, ଯେନ୍ଟା କି 45 ଡିଗ୍ରୀ ବେଣ୍ଡ ହେଇକିନା ହେବା, ସ୍ଲୋପ୍ ହେବା, ଆଉ ହାଇଟ୍ 3 ଇଞ୍ଚ ହେବା, ହାଇଟ୍ 3 ଇଞ୍ଚ ହେବା। ତ ଏବେ ଆମେ ଜାନଲେ ସେମ୍ ଟାଇପ୍‌ର ଏବେ ଇଆଡ଼େ ବି ମାଲ୍, ହଁ।